विंध्य हिमाचल यमुना गंगा उच्छल जलधि तरंगा। तव शुभ नामे जागे, तव शुभ आशीष मागे। गाहे तव जय गाथा, जन गण मंगलदायक। जय हे भारत भाग्य विधाता। जय हे, जय हे, जय हे। जय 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 हे। Thank you. Championship 2022 འགོ་འཛུགས་ཀྱི་སྐུ་མགྲོན་གཙོ་བོ་སྐུ་ཞབས་ཚེ་རིང་དབང་ཕྱུག Honorable Deputy CEC, Ladakh Autonomous Development Council ལེ། སྐུ་ཞབས་པི་ཊི་ཀུན་བཟང་། Army officers, police के ऑफिसर्स और ऑफिशियल्स, लद्दाख winter sports club के प्रेसिडेंट और उनके मेंबर्स, ऑफिशियल्स, यहाँ पे इस टूर्नामेंट में हिस्सा लेने के लिए आए हुए पार्टिसिपेंट, सबको जुले सलाम। सबसे पहले मैं आज के खुसूसी मेहमान का Department of Service and Sports और लद्दाख winter sports club दोनों की जानिब से वेलकम करता हूँ, खुश आमदीद करता हूँ। साथ ही साथ जितने भी यहाँ पे तशरीफ लाए हैं, उन सब का, प्लेयर्स का Department of Service and Sports और लद्दाख winter sports club दोनों की जानिब से 15 CC Ice Hockey Championship के मौके पर वेलकम करता हूँ, खुश आमदीद करता हूँ। जैसा कि आप सभी को मालूम है कि हर साल की तरह इस साल भी CC Ice Hockey Championship आज से शुरू होने जा रहे हैं। तो इसमें टोटल 15 टीमों ने हिस्सा लिया है। ये tournament no ball base पे खेला जाएगा, क्योंकि आप सभी को बखूबी इल्म है कि इस साल हम टाइम पे टूर्नामेंट नहीं कर पाए कोविड की वजह से, इसलिए ये no ball base पे खेला जाएगा। तो मैं डिपार्टमेंट और हम winter sports club दोनों की जानिब से यही उम्मीद रखूंगा कि आप लोग ये टूर्नामेंट अच्छी तरह सक्सेस के साथ और अच्छी तरह आप लोग इस टूर्नामेंट को हमारे साथ कोऑपरेट करें। 15 CC Ice Hockey Cup ད་ཅི་ལ་ཚང་མ་ཡི་ག་འཛོམས་ས་ནོག། མི་ང་ཨི་ཀ་ཡོད་པོ་ས་ཀ་པི་ཊི་ཤན་ཚང་མ་དང་སྤོརཊས་ཀ་ལབ་རེད། དེ་ནས་ཚོ་ལ་དྭགས་ ITBP ཨོ་ཕི་ཤལ་སུ་འདུག། པུ་ལིས་ཨོ་ཕི་ཤལ་སུ་འདུག། དེ་ནས་ཨོར་ག་ནའི་ཛིང་ཅོ་ཀ་ནས་ང་དང་ Youth and Sports Department དང་ Winter Sport Club མེམ་བར་ལྷན་རྒྱས། དེ་ནས་ཚང་མ་ཚང་ཁག་ཅན་ང་དང་ཡིན་ན་པར་ཊི་སི་པེཊ་ཅོ་མཁན་པི་ལེ་ཡར་ལྷན་རྒྱས་ཚང་མ་ལ་ཇུ་ལེ། དེ་ནས་ཨི་ད་ལོའི་ 15 CC Cup ན་ཐོ་རེ་ཨི་སྟིང་མ་ན་ང་དང་ LG Cup ཨང་རྩེ་ཅེས་སི་ནོག། མ་ཤོརཊ་ནོ་ཊིས་ཤིག་ན་ང་དང་ཡུ་ཁོ་ཅོ་གོས་ཨིན་ནང་ཊིམ་ 15 ཟེར་ཟེར་ར། དེ་ནས་ཨིན་སི་ཊི་ཊུ་ཤན་སོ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 ་ན་སྐྱོད་ཟེར་འགྲོ། ཀ་ལབ་སོ་སོ་སོ་ན་ཡོད་འགྲོ། ཨེ་སོ་སི་ཨེ་ཤན་སོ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 ་ན་ཡོད་འགྲོ། ཚང་མ་ཝེལ་ཀམ་ཞུ། དེ་ནས་ན་ཟོ་ང་དང་ཝིན་ཊར་རི་ཙམ་ཞིག་གེམ་མི་འདུག་ཡོད། པི་ལན་མ་བདེ་མོ་ར་ཅོས་ཟེར་མིན། ཀོ་བིཌ་ཡི་ཇ་སེ་པྲོ་ཊོ་ཀོལ་ཀུན་ཕོ་ལོ་ཅོ་གོས་པེ་གོ་ཅེས་སི་ཇ་སེ་ཨི་ཀ་མང་པེ་རེ་མེག་ཅོས་ཟེར་ཅོ་མ་ཉན་ཨིན་ནང་། དག་ས་ཨི་ཨའི་སི་ཧོ་ཀི་ LG ན་ CC Cup ཉིས་ཀོ་ང་དང་ཙམ་ཞིག་ཉན་ན་ལྟ་མཁན་སི་པེག་ཊེ་ཊར་ཉུང་ནས་ད། དེ་ནས་མཉམ་པོ་མཉམ་པོ་ང་དང་ NAC བརྒྱུད་དེ་ཨོན་ལའིན་ནས་ཀ་ང་དང་ཡུ་ལའིབ་ཊེ་ལི་ཀཱསྚ་ཅོ་ཅིག་ཨིན་ནོག། ཚང་མ་ཨི་ཀ་མང་པོ་ཞིག་སྐྱོད་ཚར་འདུག། ཚང་མ་གི་ཨི་ཀ་ཝེལ་ཀམ་ཅོ་ཨིན། ཏེ་ནེ་དག་ས་ཨའིས་ཧོ་ཀི་ཐོག་ག་ཞུ་ན་ཁ་སྐར་ང་ཏང་ཨའིས་ཧོ་ཀི་ན་ཨར་ཅི་རི་ག་འོ་ང་ཏང་ལ་དྭགས་སི་ན་ཡོད་རེ་ཡོད་རེ་གེམ་ཅིག་ཨིན་ནོག། ཏེ་འོ་ནེ་ཀ་ང་ཏང་པོ་ལི་སི་མ་བདེ་མོ་བདེ་མོ་ཀོན་སལ་ལི་ཕྱོགས་ནེ་ཨིན་ནོག་ཡ་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཕྱོགས་ནེ་ཨིན་ནོག། ག་ཟུག་ཤ་ང་ཏང་གྱེན་ལ་ཁྱེར་ཅེས་ཨིན། སྐུལ་ཚང་མའི་ནང་ཙམ་ཞིག་ཨིན་ན་ང་ཏང་ཆུང་ངུན་ལ་བཏང་ན་ཁོང་ལོ་ཁོ་ག་ལེ་ཝེལ་ཅིག་རྒྱལ་ལ་གྱུར་སེ་ཁོ་ལེབ་ཅེས་སི་ང་ཏང་སྐབས་ཡོད་ཟེར་ནོག། ཨིན་ན་ཟོ་ཀོན་སེ་ལར་ཚང་མས་རང་རང་ཀོན་སི་ཊི་ཊུ་ཤན་ན་ཙམ་ཞིག་ཉན་ན་མང་པོ་ཨའིས་ཧོ་ཀི་རིང་ཅོ་ཨིན་ཅིག་ཡོད། ཏེ་ནེ་ཉམ་པོ་ཉམ་པོ་ཀོན་སལ་ན་ཨེཌ་མི་ནིས་ཊྲེ་ཤན་ཉིས་ཀའི་བློག་ཧེཌ་ཀོ་ཊར་ཨིན་འགྲོ་ཡ་སབ་ཌི་བི་ཤན་ཧེཌ་ཀོ་ཊར་ཨིན་འགྲོ་ཚང་མའི་ཀ་ང་ཏང་ཁོ་རེ་རེ་པི་ལན་རེ་རེ་བོར་ཚོད་ཨའིས་ཧོ་ཀི་རིང་ག། ཏེ་ནེ་ཏེ་ན་ཉམ་པོ་ཉམ་པོ་ཉེ་རང་ཨི་ཀ་དག་ས་པི་ལེ་ཡར་ཙམ་ཞིག་བཞུགས་སེ་ན། ཏེ་ན་ཞུ་བ་ཨིན། ང་ཏང་ཡོང་ཅེས་ཅན་ནི་ཕྲུ་གུ་ལ་ག་ཟུག་ཤེས་ཊྲེན་ཅོ་ཉན་ཅེས་འདུག། ག་ཟུག་ག་ཟུག་པོ་ལི་སི་རེ་འཛིན་དགོས་ཤེས་འདུག། ཏེ་ཕི་ཡ་ང་ཏང་ཕིཌ་བེག་ན་ས་ཇེ་ཤན་དགོས་ཤེས་རག། ང་ཏང་ཙམ་ཞིག་ཉན་ན་ཀོན་སལ་ལ་ཕིཌ་བེག་སལ་ལ་མཛད། ཏེ་ཐོག་ག་ང་ཏང་པོ་ལི་སི་འཛིན་ནང་ཙམ་ཞིག་གོ་རོ་ནེ་ཀ་ཆག་ལ་མཛད་རེ་ཙམ་ཞིག་ང་ཏང་རྩེ་མཁན་ནུ་ནེ་ཀ་ནེ་ཕིཌ་བེག་ཐོན་ཏེ་ཙམ་ཞིག་གྱེན་ལ་འདུག་མཁན་ནུ་ནེ་ཀ་ཏེ་ཙམ་ཞིག་རྒྱུས་མེད་པ་ནོག། ཏེ་ན་ཞུ་བ་ཨིན། ཙམ་ཞིག་ཉན་ན་ང་ཏང་ཨི་གེམ་བོ་གྱེན་ལ་ཁྱེར་ཅེས་ནེ་ཤ་ནལ་ལེ་ཝེལ་ལ་ཁྱེར་ཨོ་ལིམ་པིག་ཚགས་པ་ཁྱེར་ཅེས་ནེ་ང་ཏང་བརྩོན་འགྲུས་ཨིན། ཏེ་ཕི་ཡ་ཏེ་ན་ཚང་མ་ཏེ་ན་ཞུ་བ་ཨིན། ཙམ་ཞིག་ཉན་ན་ཨི་གེམ་བོ་ང་ཏང་རྒྱལ་ལ་ཅོ་ཟེར་ཟེར་ཅེས། ཚང་མ་ཐུགས་རྗེ་ཆེ་ཇུ་ལེ། तो मैं DIP से निवेदन करूंगा कि वो आज के चीफ गेस्ट श्री छेरिंग वांगचुक, honourable deputy CEC को रिंग पे ले जाएं और उसके बाद पक ड्रॉप। और इस आज के चीफ गेस्ट पग देंगे और पक ड्रॉप सेरेमनी खत्म। चलो, शाबाश, गेम स्पीड में खेलना है सभी ने। ज़ाकिर हुसैन, ཕྲིན་ལས་རྒྱལ་མཚན། བཀྲ་ཤིས་ཚེ་རིང་། བཀྲ་ཤིས་རྡོ་རྗེ། मंसूर अहमद, एजाज, पद्मा। इसी के साथ यह मैच शुरू होता हुआ। कोविड के वजह से इस बार स्पेक्टेटर्स को मना कर दिया है, मगर आप लोग इस मैच का लाइव अपने घरों में बैठे इसका आनंद ले सकते हैं। लिहाजा एक बार फिर यहाँ पे आईटीबीपी के खिलाड़ी द्वारा बेहतरीन क्रॉस पास अपने साथी लेफ्ट विंगर के लिए। एक बार फिर जमयांग पाको लेके आगे बढ़ रही है। बेहतरीन मूव, यहाँ पे शूट करने की कोशिश, मगर एक वहाँ पे अच्छी कोशिश वहाँ पे आईटीबीपी के इस्माइल द्वारा, पर वहाँ पे सिग्मा के गोलकीपर चौकन्ना खड़े थे, उन्होंने पाक को वहीं पे रोक लिया है। आज के हमारे इस मैच के ऑफिशियल्स रेफरी का भार संभाल रहे हैं टुंडुप नंजला और स्कलजंग वांगल। इस बार इस मेगा चैंपियनशिप में कुल 15 टीमों ने शिरकत की है मेंस सेक्शन में, जबकि विमेंस सेक्शन में से सात टीमों ने इस बार खेला जाएगा। और शाम के 4 बजे लालोक वर्सेस आईटीबीपी के दरमियान खेला जाएगा। इसी बीच एक बार फिर यहाँ पे सिग्मोल के लेफ्ट विंगर पाक को लेके आगे बढ़ रहे हैं। न्यूट्रल जोन से अटैकिंग जोन की ओर दाखिल होना चाह रहे थे, पर वहाँ पे आईटीबीपी के खिलाड़ी ने उनको वहाँ पे रोक दिया। लिहाजा एक बार फिर वहाँ पे आईटीबीपी के खिलाड़ी मूव करते हुए यहाँ पे सिग्मोल के डिफेंडर द्वारा बहुत ही उम्दा क्लियरेंस, नहीं तो एक अच्छा मूव यहाँ पे एग्जीक्यूट किया गया था वीरेंद्र थापा द्वारा। बेहतरीन पास यहाँ पे एक बार फिर वहाँ पे left winger ITBP के द्वारा बहुत ही उम्दा पास। एक बार फिर वहाँ पे शॉट करने की कोशिश की है, पर वहाँ पे बहुत ही अच्छी कोशिश वहाँ पे गोलकीपर द्वारा, नहीं तो एक अच्छा मूव बनाया था। अभी भी खतरा टला नहीं है, लिहाजा एक बार फिर वहाँ पे आईटीबीपी के वीरेंद्र थापा के कब्जे में पाक, उन्होंने रीशॉट करना चाहा, पर शूट में उनकी जान नहीं दिया जाए। एक बार फिर वहाँ पे और एक मौका यहाँ पे सचिन द्वारा शूट करने की कोशिश, पर वहाँ पे खराब शूट, लिहाजा एक बार फिर अभी भी आईटीबीपी ने अपने कब्जे में पाक को लिया है। एक बार फिर अटैकिंग के लिए निकल चुके हैं, पर नेट के पीछे से दोनों ही खिलाड़ी पाक को छीनने की कोशिश कर रहे हैं, पर अभी भी आईटीबीपी के कब्जे में पक। एक सीधा शूट दागा गया वहां पे सचिन हुए। इस मेगा चैंपियनशिप का फाइनल मैच इसी महीने के 17 तारीख को खेला जाएगा। जैसे कि आप सबको, और इसी के साथ ये आईटीबीपी ने अपना खाता खोल दिया है। इसी के साथ स्कोर बढ़ता हुआ 1-0, आईटीबीपी 1, सिकमोल 0। नहीं ऑर्गेनाइज कर पाया, लिहाजा इसको आप नॉकआउट बेसिस पर, लिहाजा किसी के तरफ से वहाँ पे पास आके पर्टिकुलर गोल्डन थापा द्वारा शूट करने की कोशिश और वहाँ पे उनके किसी साथी ने उसको गोल में तब्दील कर दिया। इसी के साथ इस मेगा चैंपियनशिप का ये ओपनिंग मैच, आगाजी match ITBP versus सिकमोल के दरमियान खेला जा रहा है। गेम का ये पहला पीरियड, अभी तक का स्कोर 5-0। इसी बीच एक बार फिर वहाँ पे आप मूव करते हुए पाक को सिकमोल के खिलाड़ी पाक के पीछे दौड़ रहे हैं, अटैकिंग जोन में दाखिल हो चुके हैं। पर इसी बीच एक बार फिर वहाँ पे आईटीबीपी के डिफेंडर मौजूद थे, उन्होंने पाक को दूसरे छोर धकेल दी। को लेके आगे बढ़ रहे हैं, बेहतरीन मूव, अच्छी कोशिश वहाँ पे, पर इस बार वहाँ पे सिकमोल के खिलाड़ी पाक को लेके अटैकिंग जोन में दाखिल हो चुके हैं। अच्छा मौका यहाँ पे सिकमोल के लिए, पर वहाँ पे आईटीबीपी के डिफेंडर उनको कोई मौका नहीं देना चाह रहे हैं, लिहाजा बहुत ही उम्दा यहाँ पे पास। एक बार फिर वहाँ पे गेंदुन बोटो पाक को लेके आगे बढ़ रहे हैं, बेहतरीन मूव, पर वहाँ पे सिकमोल के खिलाड़ी पाक को लेने में कामयाबी उनको मिली है। अटैकिंग जोन में दाखिल हो चुके हैं, पर इसी बीच एक बार फिर वहाँ पे आईटीबीपी के डिफेंडर द्वारा बहुत ही उम्दा क्लियरेंस, उन्होंने अपने साथी के लिए दूसरे छोर उन्होंने पास तैयार किए। इसी बीच एक बार फिर आप पाक को लेके आगे बढ़ रहे हैं, बेहतरीन पास वहाँ पे, अच्छी कोशिश। आईटीबीपी के खिलाड़ी पाक को लेके आगे बढ़ रहे हैं, अटैकिंग जोन में दाखिल हो चुके हैं। बेहतरीन पास वहाँ पे, पर इसी बीच एक बार फिर वहाँ पे एक शूट दागा गया था, पर शूट में उतनी जान नहीं, लिहाजा इसी बीच एक बार फिर वहाँ पे आप पाक को लेके आगे बढ़ना चाह रहे थे गेंदुन, पर वहाँ पे सिकमोल के तब तक सभी खिलाड़ी पहुँच चुके थे, उन्होंने पाक को दूसरे छोर धकेल दिया है। इसी बीच एक बार फिर पाक आप आईटीबीपी के कब्जे में। इसी बीच एक बार फिर पाक को लेके आगे मूव करना चाह रहे हैं। यहाँ पे आप सिकमोल के लिए अच्छा मौका, न्यूट्रल जोन से पाक को लेके आगे बढ़ रहे हैं, अटैकिंग जोन की ओर दाखिल होना चाह रहे थे, पर तब तक वहाँ पे आईटीबीपी के खिलाड़ी मौजूद थे, उन्होंने पाक को वहीं पे रोक दिया है। एक बार फिर वहाँ पे डिफेंसिव शॉट लिया गया है। एक बार फिर वहाँ पे बहुत ही उम्दा पास अपने साथी के लिए। एक बार फिर वहाँ पे आईटीबीपी के राइट विंगर द्वारा उम्दा पास अपने साथी के लिए, पर वहाँ पे पाक को लेने में नाकाम रहे इस्माइल। इसी बीच इसका फायदा यहाँ पे सिकमोल के खिलाड़ी लेना चाह रहे थे, पर इसी बीच एक बार फिर वहाँ पे आईटीबीपी के खिलाड़ी पाक को रोकने में कामयाबी उनको मिली है। एक बार फिर अटैकिंग जोन में दाखिल हो चुके हैं। इसी बीच एक बार फिर अच्छा मूव, नेट के पीछे से पाक को घुमाते हैं, देख रहे हैं कि कहाँ पे पास कर, एक सीधा रनिंग शूट दागा गया, पर Tene dering ngata 15 ISOT ngata dering ni wa buzuk skete no kala. Tene nirang Ladakh Winter Club nirang advisor yang tene coach ni kala ISOT score la. ཀ་ས་ཏེ་ནེ་ད་ལོ་ང་ཏང་ཨི་ 15th ཐེངས་ 15 པ་སི་ཨི་སི་ཀབ་དེ་རིང་ང་ཏང་ཨི་ཀ་ཨའིས་ཧོ་ཀི་རིང་ཨེན་ཌི་ཨེས་ང་ཏང་སྤོརཊས་ཀོམ་པི་ལེགས་སི་ནང་ང་ཏང་འགོ་ཟུག་ཏེ་ནོག་ཞུ། ཏེ་ནེ་ཨི་བོ་ད་ལོ་ཙ་པིག་འགོར་ཏེ་ནོག་ཡ་ལེ། ཅི་ཟེར་ན་ཨི་ཀོ་བིཌ་ང་ཏང་ཡོད་ཅེས་པེ་བཞག་སྟེ་ཨི་བོ་ད་ལོ་འགོར་ཏེ་ཤུ་རུ་སོང་སྟེ་ནོག་ལེ། ཨིན་ནའང་ཏེ་ནེ་དང་ང་ཏང་ཌི་སི་སཱབ་ནང་ང་ཏང་ཀའུན་སིལ་ནང་ཚང་མས་ཐག་བཅད་དེ་ཏེ་ནེ་ད་ལོ་མ་ཨེས་ཨོ་པི་ནང་བཞིན་ཏེ་ནེ་མ་ནེ་པི་ལེ་ཡརས་གཅིག་པོ་མན་པ་ཡང་སྤེག་ཊེ་ཊརས་ཀུན་བིལ་ཀུལ་ཨིན་ནའང་ཨེ་ལའུཌ་མེད་དེ་ནོག་ཡ་ལེ། སོང་པ་སང་ཨི་བོ་ཨོན་ལའིན་དག་ས་ང་ཏང་གཟིགས་མོ་པ་ཀུན་ལ་ཨོན་ལའིན་ནང་ཨི་བོ་ང་ཏང་ཨེ་ཝེ་ལེ་བལ་ཡོད་ཀྱག་ཡ་ལེ། སྐྱོད་པ་སང་ཨི་བོ་ District Youth Services and Sports ནང་ཏེ་ནེ་Ladakh Winter Sports Club ཏེ་ནེ་ལོ་མང་པོ་ནེ་ཕར་ལ་ཨི་བོ་ཇོའིན་ཊི་ལི་ཨོར་ག་ནའིཛ་ཅོ་ནེ་ཡོངས་ཏེ་ནོག་ལེ། ཏེ་ནེ་ཨི་ཊོར་ན་མེནཊ་པོ་དེ་རིང་ 15 15th སི་ཨི་སི་ཀབ་པོ་ཏེ་ནེ་དེ་རིང་ 12 ནེ་ཐོ་རེ་ 17 ཚུགས་པ་ཨིན་ནོག་ཡ་ལེ། ཏེ་སྟིང་ནེ་ང་ཏང་ཨེལ་ཇི་ཀབ་ལེཕ་ཊེ་ནེནཊ་གོ་ཝར་ནར་ཀབ་ཏེ་སྟིང་ནེ་ཡང་ཤུ་རུ་ཆ་ཅེས་ཨིན་ནོག་ལེ། སྐྱོད་པ་སང་དག་ས་ཨིན་ནའང་སྐལ་ལས་མང་ཆེ་བོ་ཨི་ཟུག་ཊོར་ན་མེནཊ་ཀུན་ཨོར་ག་ནའིཛ་ཅོ་ཅེས་པོ་ང་ཏང་ཨི་ཀ་པྲོ་པར་རིང་ཞིག་ང་ཏང་མེད་ཅེས་པེ་བཞག་སྟེ་དག་ས་ཨི་ཀ་སྐལ་ལས་འདུག་ག་ལེ། སྐྱོད་པ་སང་དག་ས་ཨི་རིང་པོ་ཉེ་ཞ་གྱུས་སེ་ནོག་མ་ནེ་ཨི་ང་ཏང་ཅང་ཨི་ཀ་ཕེ་སི་ལི་ཊིས་མ་ནེ་མེད་དེ་ནོག། ཨིན་ཕྲ་སི་ཊྲག་ཅར་མ་ནེ་ཨིན་ཀམ་པི་ལིཊ་ཨིན་ནོག་ཡ་ལེ། མ་ནེ་ 50% ནང་ད་རུང་ཨི་ཀ་མ་གྲུབ་པ་ནོག་ལེ། སྐྱོད་པ་སང་ཨི་ཀ་པྲོ་པར་ཨའིས་ཧོ་ཀི་རིང་ཞིག་ང་ཏང་དགོས་ཤེས་མ་ཟ་རུ་རི་འདུག། ད་ཨི་ངེ་སམ་མེ་ན་ཡོང་ཅེས་ཅན་ནི་ང་ཏང་ལོ་གུན་ནི་ནང་ཨི་ཀ་ཨི་བ་ཨི་དག་ས་ཨི་ཨའིས་ཧོ་ཀི་རིང་པ་ང་ཏང་ཨི་ཀ་ཐོག་ཀབ་ཅེས་ཅུ། ཊྲསཊ་བཏགས་ཏེ་ཐོག་བཀབ་ཅེས་སི་དག་ས་ཁོང་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ཀའུན་སིལ་ལི་སྐིམ་ཞིག་འདུག། ཏེ་ཏེའོ་ཆ་ན་ངའི་བསམ་པའི་ནང་ཨི་ཀ་ཙ་པིག་ཕེ་སི་ལི་ཊིས་པོ་མང་རིག་ཆ་ཅེས་ཨིན་ནོག་ཡ་ལེ། སྐྱོད་པ་སང་ཏེའོ་མན་པ་ཏེ་ནེ་ལ་དྭགས་ཝིན་ཊར་སི་པོརཊས་ཀ་ལབ་བི་གོ་མ་ནེ་ཕར་ལ་ཏེ་ནེ་ཨི་རྩལ་དབྱངས་པོ་ཨའིས་ཧོ་ཀི་བོ་ལ་དྭགས་ཝིན་ཊར་སི་པོརཊས་ཀ་ལབ་བི་པྲོ་མོཊ་ཅོས་ཏེ་ནོག་ཡ་ལེ། ལོ་20་ཐལ་ཅིག་ནེ་ཕར་ལ། སྐྱོད་པ་སང་ཏེ་ནེ་ང་ཞེ་ཨིན་ན་དོ་རན་ང་ཞ་ཙམ་ཞིག་ཨི་ཀུབ་མེནཊ་ང་ཞ་ཕྱི་རྒྱལ་ལི་ཡུལ་གུན་ནེ་ང་ཞ་ལེབ། ཏེ་ཚང་མ་ང་ཞེ་ཝིན་ཊར་སི་པོརཊས་ཀ་ལབ་བརྒྱུད་དེ་ཏེ་ནེ་ང་ཏང་ལ་དྭགས་སི་བློག་ཚང་མའི་ནང་ང་ཏང་བྱང་ཐང་ཨིན་འགྲོ་ང་ཏང་ཤམ་ཨིན་འགྲོ་ནུབ་ར་ཨིན་འགྲོ་ཚང་མ་ལ་ང་ཞེ་ཙམ་ཞིག་ཨི་ཀུབ་མེནཊ་ང་ཏང་ལེབ་སྟེ་ཚང་མ་ང་ཞེ་ཀ་ལབ་གུན་ན་ང་ཨེ་སོ་སི་ཨེ་ཤན་གུན་ན་ང་ཞེ་ཏུས་ཏུས་སི་ཀ་ཏང་ནེ་ཡོང་སྟེ་ནོག་ཡ་ལེ། སྐྱོད་པ་སང་དེ་རིང་ཨི་རྩལ་དབྱངས་པོ་མ་པོ་པུ་ལར་ཡོད་དེ་ནོག། དག་ས་ངེ་ཞེ་གཟིགས་ཏེ་ནོག་མ་ནེ་ཊིམ་15་དག་ས་ཨིན་ན་པར་ཊི་སི་པེཊ་ཅོ་ནོག། སོང་པ་སང་ཚང་མ་མ་ནེ་ཝེལ་ཨི་ཀུབཌ་མ་ནེ་རྒྱལ་ལ་ང་ཏང་པླེ་ཡརས་ཡོང་ཅེས་སི་ང་ཏང་སྐབས་མ་རྒྱལ་ལ་ཡོད་དེ་ནོག་ཡ་ལེ། སྐྱོད་པ་སང་ང་ཞེ་ཨིན་ན་ཨ་ཟུག་རེ་བ་ཨིན་ལེ་ཀི་ཡོང་ཅེས་ཅན་ནི་ཏུས་སི་ན་ཨི་ཝིན་ཊར་སི་པོརཊས་ལ་ཁཱས་ཀར་ང་ཏང་ཨའིས་ཧོ་ཀི་ནང་ང་ཏང་ཨི་བ་པྲོ་མོཊ་ཅོ་ཅེས་ཨི་བ་ང་ཏང་མང་སང་མང་ང་ཏང་སྤོས་པ་ཡར་རྒྱས་ཏང་ཅེས་པོ་མ་ཁག་ཅན་འདུག་ཡ་ལེ། སྐྱོད་པ་སང་དག་ས་ངེ་ང་ལ་ཞུ་ཁན་ཙོགས་ལ་ང་ཏང་ཨི་ཀ་ང་ཏང་མེན་སྐལ་ལས་པོ་ང་ཏང་ཨི་ཀ་པྲོ་པར་ཨའིས་ཧོ་ཀི་རིང་ཞིག་མེད་ཅེས་པོ་མ་སྐལ་ལས་འདུག་ཡ་ལེ། ཨི་ཚང་མ་མེན་ཊེན་ཅོ་ཅེས་དག་ས་མ་ཁག་པོ་ཅ་ལག་ཅིག་འདུག་པ་ལེ། ཁ་བཏང་ན་ཨི་པུ་ར་རིང་པོ་ཚང་མ་ང་ཏང་ལྡུག་གོས་ས་ནོག་ཡ་ལེ། སྐྱོད་པ་སང་པྲོ་པར་རིང་ཞིག་ཡོད་ཅེས་མ་ཟ་རུ་རི་འདུག། ཏེ་ང་ཞེ་ཏེ་ནེ་ཝིན་ཊར་སི་པོརཊས་ཀ་ལབ་བི་ཕྱོགས་ནེ་ཏེ་ནེ་ང་ཞེ་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ང་ཞེ་ཀའུན་སིལ་ལ་ཨིན་ནའང་ཞུ་བ་ཨིན་ལེ་ཀི་ཨི་དག་ས་ཕེ་ཌ་རལ་ང་ཏང་ཨི་ཨའིས་ཧོ་ཀི་རིང་པོ་མགྱོགས་པའི་སང་མགྱོགས་པ་ཀམ་པི་ལིཊ་མཛད་གོས་ཤེས་འདུག། བ་ཀི་ངའི་བསམ་པའི་ནང་དག་ས་རྩལ་དབྱངས་རྩེ་ཁན་ནི་ཀ་མི་མ་ནེ་མེད་དེ་ནོག་ཡ་ལེ། ཨི་ཀུབ་མེནཊ་ནང་དག་ས་ང་ཞེ་ཏང་ཁན་ནི་ཨི་ཀུབ་མེནཊ་གུན་ནང་མ་ཧྲན་ཏེ་ཕན་ཐོགས་ཡོད་དེ་ནོག་ལེ། གོ་མེ་ཀ་དག་ས་ཏེ་ནེ་རང་རང་ཨིན་ཌི་བི་ཇུ་ཨལ་ལི་ལེ་ཝེལ་ལི་ཀང་ཕྲུ་གུ་ནི་རང་རང་ཨི་ཀུབ་མེནཊ་གུན་ཉོས་ཏེ་དག་ས་མ་རྒྱལ་ལ་ངེ་ཞེ་གཟིགས་ཏེ་ནོག། ཅི་ཚང་མ་ཡོད་དེ་ནོག། ཏེ་དག་ས་ང་ཞེ་ཌིཔ་ཊི་སི་ཨི་སི་སྐུ་མདུན་ལ་ང་ཞེ་དག་ས་ཞུ་བ་ཕུལ་པིན་ཀི་ཨི་ཀ་ང་ཏང་ཨེ་ཀེ་ཌེ་མི་ཞིག་ང་ཏང་ཨའིས་ཧོ་ཀི་ཨེ་ཀེ་ཌེ་མི་ཞིག་ང་ཏང་ཨི་ཀ་བཙུགས་གོས་སོག། ཀ་ནང་ང་ཏང་ཏེ་ནེ་ལ་དྭགས་པ་ཕྲུ་གུ་ཚང་མ་ལ་ང་ཏང་ཏེ་ནང་ཀོ་ཆིང་ཏང་ཅེས་ཏེ་ནེ་ང་ཏང་ཡང་ཕེ་སི་ལི་ཊིས་ཏང་ཅེས་སི་ཕི་ཡ་ཨེ་ཀེ་ཌེ་མི་ཞིག་མ་ཟ་རུ་རི་འདུག་ཞུས་པ་ཡ་ལེ། ཏེ་ནེ་ང་ཏང་ཕི་ལོག་ནེ་ཀོཆ་བོཆ་ཁྱོངས་ཏེ་ཏེ་ནེ་པྲོ་པར་ཊེག་ནིག་ང་ཏང་ལབ་གོས་ཤེས་མ་ཁག་ཅན་འདུག། ཅི་ཡ་ཞུ་ན་ང་ཏང་ཨི་ཀ་པྲོ་པར་ཀོ་ཆིང་མ་ནེ་མེད་ཀྱག་ལེ། ཏེ་ཀོ་ཆིང་ཅོ་གོས་ཤེས་མ་ཁག་ཅན་འདུག། ཏེ་ནེ་སྐྱོད་པ་སང་ཨི་ཀ་ཨའིས་ཧོ་ཀི་རིང་རྒྱལ་ལ་གྲུབ་ན་ཏེ་ནེ་ང་ཏང་ཡོང་ཅེས་ཅན་ནི་ལ་དྭགས་པ་འོན་ལ་ཨིན་ནའང་མ་ཕན་ཏེ་ང་ཏང་ཕན་ཐོགས་ཡོང་ཅེས་སོང་། ཧ་ལེ་ཏེ་ནེ་དག་ས་ང་ཏང་ཨའིས་ཧོ་ཀི་ན་གཟིགས་ན་ང་ཏང་དག་ས་མ་ནེ་ཡུཐ་མང་པོ་ཧ་ལེ་ང་ཏང་ན་ང་ཏང་ཇོབ་ཡ་ཟུག་ན་ཅེ་ང་ཏང་ཨི་ཨའིས་ཧོ་ཀི་ན་ང་ཏང་ཨི་ན་རྩལ་དབྱངས་སི་ན་ང་ཏང་རྒྱལ་ལ་ང་ཏང་པ་ཏི་ཨ་ཟུག་ཅོ་ན་དག་ས་ང་ཏང་ཨའི་ཊི་བི་པི་ཨིན་ནོག་ལ་དྭགས་སྐོར་ཨིན་ནོག། ཏེ་ན་ང་ཏང་ཕྲུ་གུ་ལ་ང་ཏང་ཇོབ་ཐོབ་ཅེས་སི་མ་སྐ་ཨ་ཟུག། བིལ་ཀུལ་བིལ་ཀུལ། དག་ས་ཨའིས་ཧོ་ཀི་རྩེ་ཁན་དག་ས་ང་ཏང་མང་པོ་ཕྲུ་གུ་མང་པོ་དག་ས་ང་ཏང་ཨའི་ཊི་བི་པི་ནང་དག་ས་ང་ཏང་ལ་དྭགས་སི་ཀའུཊ་ནང་སྤོརཊས་ཀོ་ཊའི་ནང་དག་ས་མ་མང་པོ་འགྲན་ཏེ་ཡོད་ཀྱག། ཏེ་བོ་སི་རིཕ་ཨིན་ན་ཨའིས་ཧོ་ཀི་བཞག་སྟེ་ཁོང་འགྲན་ཏེ་ནོག་ཡ་ལེ། སྐྱོད་པ་སང་དེ་རིང་བདེན་པ་ང་ཏང་ཨི་བི་ཀ་ནེ་མ་ནེ་ང་ཏང་ཇོབ་ཨོ་པོར་ཅུ་ནི་ཊི་ང་ཏང་ལས་སྣ་ཐོབ་ཅེས་ཡང་མ་ཧྲན་ཏེ་སྐབས་སུ་ཏེ་ནོག་ལེ། སྐྱོད་པ་སང་ལོ་པ་ལོ་ཨི་ཨའིས་ཧོ་ཀི་གེམ་གུན་ཨིམ་པུ་རུབ་ཆེན་ཆེན་ན་ང་ཏང་སྐབས་མང་སང་མང་ང་ཏང་ཕྲུ་གུ་ན་ཐོབ་ཅེས་འདུག་ཡ་ལེ། དག་ས་ང་ཏང་པུ་ལིས་ཨིན་ན་ང་ཏང་དག་ས་ནན་ཅེས་སི་ང་ཏང་སྐབས་སུ་ཏེ་ནོག། ང་ཏང་སི་ཨའི་ཨེས་ཨེཕ་ང་ཏང་པེ་ར་མི་ལི་ཊ་རི་ཕོར་སེས་གུན་ཨིན་ན་ང་ཏང་ནན་ཅེས་སི་མ་ཧྲན་ཏེ་སྐབས་སུ་ཏེ་ནོག། བ་ཀི་ལ་དྭགས་སི་ཀའུཊ་དང་ཨའི་ཊི་བི་པི་ནང་ང་དག་ས་ང་ཏང་རྩལ་དབྱངས་པ་མང་པོ་ཨའིས་ཧོ་ཀི་པླེ་ཡར་མང་པོ་དག་ས་ཏེ་ནང་ང་རི་ཀྲུཊ་སོང་སྟེ་དག་ས་རྩེན་ཡོད་ཏེ་ནོག་ཡ་ལེ། སྐྱོད་པ་སང་ཨི་ཀ་ངས་ང་ལ་ཞུ་ཁན་ཙོགས་ལ་ཨེ་ཀེ་ཌེ་མི་ཞིག་ང་ཏང་ཨི་ཀ་པེ་ཉན་ན་ལེ། ཏེ་ཨེ་ཀེ་ཌེ་མི་བོའི་ནང་ང་ཏང་ཕྲུ་གུ་མང་པོ་ང་ཏང་ནུབ་ར་བྱང་ཐང་ཤམ་ཚང་མ་ནེ་ང་ཏང་ཨི་ཀ་ཁྱོངས་ཏེ་པྲོ་པར་ཀོ་ཆིང་བཏང་ན་མ་ཁོང་ཨེག་སེལ་ཅོ་ཅེས་སི་ཏེ་ནང་སྐབས་ཁོང་མང་ཡོད་ཏེ་ནོག་ཡ་ལེ། ཏེ་ནེ་ང་ཏང་ཇོབ་ཨོ་པོར་ཅུ་ནི་ཊི་སང་ཨའིས་ཧོ་ཀི་བཞག་སྟེ་མ་ཧྲན་ཏེ་མང་པོ་ཇེ་ནེ་རེཊ་ཆ་ཅེས་ཨིན་ནོག། གཉིས་པ་ཕི་ཟི་ཀལ་ཕིཊ་ནེས་མེན་ཊལ་ཕིཊ་ནེས་ཅི་ཚང་མའི་ནང་ང་ཏང་ཨིན་ནའང་ཨའིས་ཧོ་ཀི་ནང་ང་ཏང་ཨེག་སེལ་ཅོ་ཉན་ཅེས་སི་མ་ཧྲན་ཏེ་ང་ཏང་སྐབས་འདུག་ཡ་ལེ། ཀ་ལེ་ཏེ་ནེ་ལཱསྚ་ཀོ་ཤན་ང་ཏང་དག་ས་བུ་ཚ་མན་པ་ང་ཏང་བུ་མོ་ཧ་ལ་ལེ། བུ་མོ་ང་ཏང་ཧ་ལ་ཊིམ་ཅིག་གཉིས་ཤིག་མ་ནེ་ཡོང་བ་མེད་དེ། དག་ས་བུ་མོ་ང་ཏང་ཨི་ཨའིས་ཧོ་ཀི་ནང་མ་ནེ་རྒྱལ་ལ་ང་ཏང་ཆེན་ནི་ནོག་ལེ། བིལ་ཀུལ་བིལ་ཀུལ། ནེ་ཤ་ནལ་ཨིན་ཊར་ནེ་ཤ་ནལ་ཚུགས་པ་སོང་སྟེ་ནོག། བིལ་ཀུལ། ཏེ་ནེ་བུ་མོ་ལ་ཅི་མེ་སེཇ་ཞིག་ཟེར། ངའི་བསམ་དག་ས་ངའི་བསམ་ན་དག་ས་ལ་དྭགས་པ་ང་ཏང་ཨའིས་ཧོ་ཀི་ཅའེ་བུ་ཚ་ཡོད་དོ་བུ་མོ་ཡོད་དོ་མ་ཧྲན་ཏེ་ཨེགས་པོ་ཇར་ཐོབ་སྟེ་ནོག་ཡ་ལེ། དག་ས་ང་ཏང་ངའི་བསམ་ན་ཨི་ཟུག་ལ་དྭགས་པ་ཨའིས་ཧོ་ཀི་རྩེ་ཁན་བུ་མོ་ཨིན་དོ་བུ་ཚ་ཨིན་དོ་ཕྱི་རྒྱལ་ལ་དང་པོ་གཅིག་མན་གཉིས་མན་ཅའི་ན་ཀོ་རི་ཡ་ཇ་པན་ཀ་རོང་ས་ཀ་ཟ་ཀི་སི་ཐན་ཀིར་གི་སི་ཐན་ཏེ་ཚང་མ་ལ་ང་ཏང་ཨའིས་ཧོ་ཀི་རྩེ་ལ་སོང་སྟེ་ནོག་ཡ་ལེ། ཨི་ཝན་ཡུ་ཨེས་ཨེ་ཚང་མ་སོང་སྟེ་ནོག་ལེ། སྐྱོད་པ་སང་དག་ས་ཉེ་རང་གཟིགས་ཏེ་ནོག་ཀ་ཟ་དག་ས་ཝུ་མེནས་ནེ་ཤ་ནལ་ཨའིས་ཧོ་ཀི་ཊོར་ན་མེནཊ་ཟླ་ཁ་ཅིག་སྔན་ལ་ཞག་པོ་ཁ་ཅིག་སྔན་ལ་སོང་སྟེ་ཏེ་ན་ང་ཏང་ལ་དྭགས་སི་བུ་མོ་གུན་ནི་ ཝི་ནར་ང་ཏང་ལ་དྭགས་སི་བུ་མོ་ར་ནར་ཨབ་ང་ཏང་ལ་དྭགས་སི་བུ་མོ་ང་ཏང་ཏེ་ན་དག་ས་ང་ཏང་པར་ཕོར་མེན་སི་བཏང་སྟེ་བུ་མོ་ནི་མ་ཧྲན་ཏེ་ཡིན་ན་རྒྱལ་ལ་ང་ཏང་དག་ས་རྩེ་ནོ་ཏེ་ནོག་ལེ། དག་ས་ང་ཏང་ཊིམ་བདུན་བརྒྱད་དག་ས་བུ་མོ་ནི་ཊིམ་ཨིན་ནོག་ལེ། བུ་ཚ་ནི་ཊིམ་ 15 16 ཚུགས་པ་ལེབ་ཏེ་ནོག་ལེ། བུ་མོ་གུན་ཀམ་སེ་ཀམ་ཊིམ་བདུན་བརྒྱད་དག་ས་རྩེ་ནོ་ཏེ་ནོག་ལེ། ཏེ་ནེ་བུ་མོ་གུན་ནང་ཡིན་ན་ཡང་ང་ཏང་དག་ས་པུ་ལིས་ཨིན་ན་རི་ཀྲུཊ་མེནཊ་ཨིན་འགྲོ་ཡ་ITB ཨིན་འགྲོ་P ཨིན་འགྲོ་ཏེ་གུན་ཨིན་ན་ང་ཏང་ཆ་ཅེས་སི་མ་ཧྲན་ཏེ་སྐོབ་འདུག། ཏེ་ནེ་ངས་ཨའིས་ཧོ་ཀི་རྩལ་པ་གུན་ལ་ཨིན་ནའོ་ཞུ་བ་ཨིན་ཡ་ལེ། ཀི་ཉེ་ཞ་ཚང་མས་མེ་ནད་མཛད་ད་མཛད། པྲེག་ཊིས་རྒྱལ་ལ་མཛད་ད་མཛད། སྤོརཊས་མེན་སི་པི་རིཊ་ཉམ་པོ་རྩེ་ཡ་མཛད། ང་ཏང་ནེ་ཤ་ནལ་ལེ་ཝལ་མན་པ་ང་ཏང་ཨིན་ཊར་ནེ་ཤ་ནལ་ལེ་ཝལ་ལི་ཀ་ཆ་ཅེས་སི་ཡང་དག་ས་ང་ཏང་མ་ཧྲན་ཏེ་སྐོབ་ཨིན་ནོག་ལེ། ཨི་ཝན་ཨོ་ལིམ་པིགས་ཙོགས་གུན་ན་ང་ཏང་ཨིན་ཌི་ཡ་རི་པི་རི་ཛེནཊ་ཅོ་ཅེས་སི་མ་ཧྲན་ཏེ་སྐབས་སོ་ཏེ་ནོག། པྲོ་ཝའི་ཌེཌ་ང་ཏང་མེ་ནད་ཅོ་གོས། ཏེ་ནེ་མེ་ནད་ཅོ་ཅེས་སི་ཕི་ཡ་ང་ཏང་པྲོ་པར་རིང་ཡོང་གོས། པྲོ་པར་ཨི་ཀུབ་མེནཊ་ཡོང་གོས། པྲོ་པར་ཀོ་ཅིང་ཡོང་གོས། པྲོ་པར་ཊེག་ནིག་ཡོང་གོས་ཡ་ལེ། ཏེ་ཚང་མ་ང་ཏང་དག་ས་ཨི་ཀ་UT་གུ་ཊི་སྟིང་ནེ་ང་ཏང་ད་རེ་བ་མང་རེ་གིན་ནོག་ཀི་ང་ཏང་ཅི་སྤོརཊས་ཨེག་ཊི་བི་ཊིས་ཚང་མ་ང་ཏང་བ་ཌའི་ཆ་ཅེས་སྐྱོད་པ་སང་ངས་བསམ་མེད་ན་ཨའིས་ཧོ་ཀི་ཟེར་ར་ཙོགས་ཨར་ཅི་རི་ཟེར་ར་ཙོགས་མེ་ར་ཐོན་ཟེར་ར་ཙོགས་གུན་ང་ཏང་ལ་དྭགས་སི་ནང་མ་ཧྲན་ཏེ་རྒྱལ་ལ་སྐོབ་འདུག། ཏེ་ནེ་ཨི་སྤོརཊས་ཚང་མ་ལ་སྤོབས་པ་ཡར་རྒྱས་བཏང་ཅེས་ང་ཏང་District Youth Services and Sports ཨིན་འགྲོ་UT་ཨེཌ་མི་ནིས་ཊྲེ་ཤན་ཨིན་འགྲོ་ཧིལ་ཀའུན་སིལ་ཨིན་འགྲོ་ཚང་མས་མ་ཁག་ཆེན་མོ་འདུག། ཏེ་ནེ་ཝིན་ཊར་སྤོརཊས་ཀ་ལབ་བི་ངན་ནེ་ཕར་ལ་UT་ཨེཌ་མི་ནིས་ཊྲེ་ཤན་ནང་ཀའུན་སིལ་ལ་ངའི་རོགས་ཅོ་ཨིན་ཡོང་སེ་ནོག། ཡང་ཕྱིན་ཆད་ལའང་ཨི་སྤོརཊས་པོ་གྱེན་ལ་ཁྱེར་ཅེས་སི་ཕི་ཡ་ང་ཞའི་རོགས་ཆད་མེད་ལ་ཅོ་ཅེས་སི།